ဆရာနန္ဒာသိန်းစံရဲ့ဘဝအဓိပ္ပာယ်နဲ့ဘဝသစ္စာကျမ်းစာအုပ်အခန်း35အမိဝဟာရတုကိုကြော်လွန်သောပရမတ္ထတဘာဝဘုရားဒေသနာ၌နိဗ္ဗာန်ကိုအမိဝဟာရပေါင်း90ကျော်မြတ်ဖြင့်ဖော်ပြထား၏ယင်းတို့အနေအချို့ကိုအောက်တွင်ဖော်ပြထားပါသည်1နိရောဓယုံနံဟူသောဒုက္ခ၏မိယာများကိုဖြတ်သိမ်းပြီးခြင်းတဘော2မောက္ခကိလေသာဟူသောအနောင်ဖွဲ့မှ၎င်းဘဝတန်ត្រာဟူသောအနောင်ဖွဲ့မှ၎င်းလွတ်မြောက်ခြင်းတဘော3ဒီပဆင်းရဲဒုက္ခစိတ်ဒုက္ခတို့ဖြင့်ဘဝတန်ត្រာ၌ကျင်လည်မျောပါကြရသည်တတ္တဝါတို့၏မိယာတရားဖြစ်သောတဘော4အာရူပအစင်းဒရတန်တန်စသည်ရုပ်တဘောအလုံးစုံမရှိသောတဘောအနုပါတိတေတာပြိနိဗ္ဗာန်ပြုပြီး၍ရရှိသောနိဗ္ဗာန်၌ပထဝီအစရှိသောဓာတ်လေးပါးတို့မရှိကြအကျဉ်နိဗ္ဗာန်ရ၌ဖွဲ့စည်းမှုအာဘောဓာတ်တိ၎င်းခတ်မာမှုပထဝီဓာတ်တိ၎င်းရင်ကြံမှုဒီဇောတက်တည်၎င်းထောက်ကံမှုဝါယောတက်တည်၎င်းမတည်နိုင်ထိုနိဗ္ဗာန်အရမတန်ត្រာအိုင်တို့သည်ဆုံးနစ်ကိုဤနိဗ္ဗာန်အရ၌ဝဆင်းရဲသည်မဖြစ်ဤနိဗ္ဗာန်အရ၌နာန်သည်၎င်းယုတ်သည်၎င်းအကျွင်းမဲ့ချုပ်၏တို့ဖြစ်သောကြောင့်ယုတ်ပိုင်းဆိုင်ရာနိယာမတို့၏ပြဋ္ဌာန်းခံရမှုလည်းမရှိတော့ချေအဘယ်ကြောင့်ဆိုသောအနုပါတိတေသာပရိနိဗ္ဗာန်အားဖြင့်ရုပ်ပိုင်းနိယာမဟူသမျှကိုချူဖြက်ဖြတ်တောက်နိုင်သောကြောင့်ဖြစ်လေသည်၅တန်တိရာဂသတိတို့၏ချုပ်ပြောက်ခြင်းကုန်မှုကြောင့်အေးငိမ့်နေသောသဘော၆သစ္စာဟုတ်ပြန်ခြင်းမရှိပဲမှန်ကန်သောသဘောခொနစ်အနာလယစာလောင်တောင်းတမှုအာလယကင်းသောတဏှာကင်းသောသဘောရှစ်အမတ္တယုံနံချုပ်ငြိမ်းမှုကြောင့်တည်ခြင်းကင်းသောသဘောကိုအနာတဝါအာသဝတ္တရာတို့၏အာယုံမဟုတ်သောသဘော30အာနိဒသနာဘဂတိမန္တမျက်စီအသားမျက်စီဖြင့်မမြင်နိုင်သောသဘော31အာကတအကြောင်းတရားတို့၏အကြောင်းပြုမှုမရှိတော်သောသဘော32ဒုက္ခခယဆင်းရဲဟုသမျှကုံဆုံးချုပ်ငြိမ်းသွားခြင်းသဘော73ဝိဝတ္တကိလေသာဝုကာမဝုဝိပါကဝုတ္တမှာလွတ်မြောက်သွားခြင်းတဘော74ခေမရာဂအစရှိသောဘိယံတို့၏ကုံညာဖြစ်သောတဘော75ကေဝလသင်္ခါရတရားတို့နှင့်မယောနှောမပေါင်းရှင်သောတဘော76ယောဂခေမယောဂ၄ပါး၏ကုံကြောင်းဖြစ်သောတဘော79ပါရတန္တရာစက္ကန့်ကိုချိုးဖြတ်သောသဘော38ဝိမု ക്തി သင်္ခါရတရားဟုသမျှမှာလွတ်မြောက်ခြင်းသဘော39တုတ်တိရာဂစသောအညစ်အကြေးတို့မှာစင်ကြယ်သောသဘော32ပရရာဂစသောကိလေသာတို့၏စန့်ကျင်ဘဲဖြစ်သောသဘော21အသင်္ခတကံစသောအကြောင်းတရားဟေတုစသောအကြောင်းတရားကြောင်းကျိုးနိယာမတရားတို့မရှိသောသဘော22ပရာယနအရိယာသူများတို့သာတိအပ်ရောက်အပ်သောပုထုဇဉ်တို့၏စဉ်းစားဉာဏ်စသည်တို့ဖြင့်မတိမြင်နိုင်သောသဘော23ဒုဝမဖောက်ပြန်မပြည့်စည်သောပရမတ္ထသဘော24အပလောကိတအခါခတ်သိမ်းရှိသောကြောင့်မပြည့်စည်သည်တဘာဝသူရောက်သောသဘော25အပြာပိစ္ဆာတစုံတရားပူပန်ကြောင်းကြမှုမရှိသောသဘော
26 အပဝက်ခံ သင်္ခါရတရားများကင်းရာကင်းကြောင်ဖြစ်သောသဘော 29 အနာတိအနန္တ အစဟု၍၎င်း အဆုံး၍၎င်း မရှိသောသဘော ထို့ပြင် ဘုရားဒေသနာများ၌ နိဗ္ဗာန်ကိုစကားပရိယအားဖြင့် နိဗ္ဗာန်သုံးမျိုးကိုဖော်ပြလေးရှိသည်၏ ယင်းတို့မှာ 1. သုညတနိဗ္ဗာန် 2. အာနိမိတနိဗ္ဗာန် 3. အပ္ပနိဟိတနိဗ္ဗာန်ဟူ၍ဖြစ်၏ ကိလေသာတရားဒုက္ခတရားတို့မှာ ကင်းစိတ်ခြင်းကိုသုညတနိဗ္ဗာန်ဟူခေါ်၍ ဖြစ်ခြင်းပြတ်ခြင်းအစရှိသည် သင်္ခါရနမိတ်တို့ကင်းခြင်းကိုအာနိမိတနိဗ္ဗာန်ဟူခေါ်သည် တောင်းတကင်းခြင်း တဏှာကင်းခြင်းကို အပ္ပနိဟိတနိဗ္ဗာန်ဟူခေါ်သည် စကားပရိယအားဖြင့်ထိုသို့ချာနာတော်လဲစင်စစ်တဏှာကိလေသာဟူသမျှကင်းပြတ်ချုပ်ငြိမ်းမှုကြောင့်ပကတိငြိမ်းအေးနေခြင်းသဘောသည်ပင်နိဗ္ဗာန်ဖြစ်လေသည်ထိုသို့ငြိမ်းအေးခြင်းသဘောကိုဤယခုလက်ရှိယုံနံခန္ဓာ၌ရရှိနေခြင်းကိုပင်တာဥပါတိဒေသနိဗ္ဗာန်ဟုဆိုရမည်ဖြစ်၏ထိုနိဗ္ဗာန်တည်းဟူသော ပရမတ္ထသဘာဝကိုသိမြင်မှုနိရောဓသစ္စာကိုရရှိသူသည်ထိုသစ္စာရရှိသည့်အခိုက်အတန့်တွင်မှနောင်တွင်ပြုမှုအားထုတ်သောကံတို့၏တက်ရောက်မှုစွမ်းအင်ကိုဖြတ်တောက်ရစေနိုင်စွာရှိပြီသူဖြစ်သွားလေသည်အဘယ်ကြောင့်ဆိုသောနိရောဓသစ္စာကိုသိမှုကြောင့်ထိုပုဂ္ဂိုလ်၏စိတ်သည်ကရိယာစိတ်ဖြစ်သူပြောင်းလဲသွားသောကြောင့်ပင်သည်ထိုကရိယာစိတ်များဖြစ်နေမှုကြောင့်ပင် ပုရုဇဉ်တို့၏စိတ်၌ဖြစ်လေရှိသောစိတ်ပိုင်းနိယာမတို့မှလည်းလွတ်မြောက်သွားလေသည်လောကရန်တို့နှင့်ကြုံသည့်အခါပုရုဇဉ်တို့၏စိတ်သည်ဝန္ဒခြင်းဝန္တာခြင်းတို့ဖြစ်လေနိယာမရှိ၏နိရောဓသစ္စာကိုသိပြီးဖြစ်၍ကရိယာစိတ်မျှဖြစ်လျက်ရှိသောယဟန္တာပုဂ္ဂိုလ်မှမူထိုဝန္ဒဝန္တာဖြစ်လေရှိခြင်း နိယာမတို့မှာလွတ်မြောက်သွားလေသည်တို့ရတွင်အတိတ်ကံစွမ်းအင်ကြောင့်ရာဇဲဖြစ်သောလက်ရှိယုတ်ခန္ဓာကိုမှမူယုတ်ပိုင်းနိယာမတို့အတွင်၌ရှိရာကဟိုမင်းခြင်းနာကျင်ခြင်းအစာစားလောင်ခြင်းစသည်ကာယိကဒုက္ခတို့ဖြစ်ပေါ်မိတာဖြစ်၏တို့ရတွင်ယဟန္တာပုဂ္ဂိုလ်သည်ထိုယုတ်ပိုင်းနိယာမတို့ကိုလည်းအနုပါတိဒေတာပရိနိဗ္ဗာန်အားဖြင့် လုံးဝချိုးဖြတ်သွားမည်ဖြစ်လေသည်ထိုအနုပါတိဒေတာပရိနိဗ္ဗာန်ကိုပင်အနုပါတိဒေတာနိဗ္ဗာန်ဟုယူဆရမည်ဖြစ်၏တို့ရတွင်စကားပရိယအားဖြင့်ယဟန္တာသည်စိတ်ပိုင်းယုတ်ပိုင်းနိယာမဟုသမျှကိုချိုးဖြတ်ကျော်လွှားလွန်မြောက်နိုင်သောနိယာမကိုတွေ့ရှိသူဟုရှင်း၌ဆိုခဲ့ခြင်းဖြစ်၏အနုပါတိဒေတာပရိနိဗ္ဗာန်အားဖြင့်ယုတ်စိတ်ဟုသမျှကိုကျော်လွန်သွားသော ယန္တာဤလာယကတိသည်အလုံးစုံသောကာလအာကာသတို့မှလွန်မြောက်သွားဤထို့သို့လွန်မြောက်မှုကြောင့်ပင်ယန္တာပုဂ္ဂိုလ်ဤလာယကတိကိုဖော်ပြစရာမရှိချေ။ဤအချက်ကိုရည်ရွယ်၍ဘုရားသည်အောက်ပါတိုင်းဖော်ပြ၏။တန်တူဖြင့်ထုခတ်အပ်သောတောက်လောင်နေသောမိသည်အစဉ်အတိုင်းငြိမ့်သေးသွားသောအခါထို့သို့ငြိမ့်သေးသွားသောမိဤသွားရာကိုမသိနိုင်တကဲ့သို့ ဆိုလိုဒီမှာတောက်လောင်နေသောမိသည်အလုံးစုံချုပ်ငြိမ်းသွားသောအခါထိုချုပ်ငြိမ်းသွားသောမိဤသွားရာကိုမသိနိုင်တကဲ့သို့ဟူ၍ဖြစ်၏။ဤအတူကောင်းစွာလွတ်မြောက်ပြီး၍ကောင်းစွာလွန်မြောက်ပြီး၍ကာမအနှောင်ဖွဲ့နှင့်ဩဃလီပါးမှလွန်၍တည်ကုန်သောတုန်လှုပ်မှုမရှိသည့်နိဗ္ဗာန်ချမ်းသာကိုရကြသောယဟန္တာပုဂ္ဂိုလ်တို့၏လာယကတိကိုပြည့်ညက်ရန်မရနိုင်တော့ချေ။ နုပါတိဒေတာပရိနိဗ္ဗာန်အားဖြင့်ရရှိသောယဟန္တာပုဂ္ဂိုလ်၏နိဗ္ဗာန်သည်ကာလအာကာသမှလွတ်မြောက်မှုကြောင့်မတည်ရှိသောအရာဖြစ်၏မတည်ရှိသောသဘောဖြစ်ခြင်းကြောင့်ရှိခြင်းဖြစ်ခြင်းဟူသောသဘောတို့လည်းမရှိချေမတည်ရှိသောအရာဖြစ်သောကြောင့်ပင်ဘာသာစကားအမိဝါဟာရတို့ဖြင့်ဖော်ပြရန်လည်းမဖြစ်နိုင်ချေဤအချက်ကိုပညာရှင်တို့ကအောက်ပါခဲ့သူဖော်ပြဖူး၏ နိဗ္ဗာန်ဟူသောပရမတ္ထသဘာဝအရှိတရားကိုတွေ့ကြုံသောအတွေ့အကြုံကိုဖော်ပြရန်စကလုံးမရှိချေ။ကုံမြီသဘာဝကိုဖော်ပြရန်ငါးတရဝ၌စကလုံးမရှိတကယ်သို့ပင်သည်လိက်ကငါးကို
มิมิดีกงบอมาลันชาวยีเยกันด้วยตัวยักษ์ผู้พิจารณาแค่จังเปล่าเปล่าอีงาก้าเต็งกงบอมายีกูบีลาลาลาหูเลิกูมีทัวร์กันเลิกกับกงมีหูดีมามาจอดอสังเคปิจังทัวร์จังกงมีสุดีมาลันชาวยีย่าดอย่าดาพิยีเยกูยีย่าดอย่ามหูจังแต่ในเดียร์งาหูเสียงย่า ตัวอย่างเรื่องงานที่ทัวร์เช็คกูไม่ยอมจีจีกูมีสุดอย่างมีดีไม่ใช่มิมีนี่ดอกการเรื่องสิเยกูยี่ยาดอกยิมยูดาสิลิฮูอาเจ้าแก่ยินเลียสิทัวร์ดูในบันทวาวากูสกลงว่าฮาราดูกับตงจูยี่พอบยาจิมพิงนั่นแหละหลักการยังใครยิมเปรีมีในบันกูว่าฮาราปิญญาดูพิงพอบยาใครนั่นได้ทัวร์พอบยาใครนั่นจะดี ในบางอีปกติทว่าวันนี้เราชอบนิมิตาพี่ที่เป็นเสียรอจีก้าในบางนาวินิเสียจันทร์ด้วยในบางที่ว่าเราปิญญาดูมาลมยาวต่อเตียงพี่เจ้าเอาปากแกดูไม่สูบปุ๋ยจังงานสกัดด้วยนี่เยลเย็นที่นั่งแค่ดีอดีตแค่ดีที่เลี้ยงเลยซาซาเด็บเสียดีซาเดลเลี้ยงเลยแต่ถ้าปิญญาอัตถาปิญญาด้วยล้วนพี่ยุ้ยลุยงูมาที่ ลุยงูมาสายกาฮะกายขยันจัดดีอาหูยงนางูมาเต็มดีสามาดาจัดดีกากาฮะกายขยันมีเอกันกาฮะกายวีกาฮะสิมันดูกาฮะสิจัดดูดูในบางูมันมีนายในบางูเปียดอเลยแต่พอมันจะนายในบางูอากาศวิวมันเทนายในบางูมันลุจินาย ในบ้านสุดีมาอยู่นั่นดูกูมาพิสิทธิ์ยิ่งจริงดูยาวสีตาดอนีแลนสีเวยิ่งนีแลนพิ้งอาทุจริงจังยาสีตาอันยิ่งดักกูเป็นในบ้านสุยาดียิ่งอันยิ่งดักดีจันดีนูดีเต็งเวดีจีดีเงดีลงดีพิยาดีพิวดีนีดีตั้งมาสีดีมียาวมาสีดีอัตมาสีดีอามาสีดีหูพิอสยามมาสีพิอสยามสีตาสีมีมหู เบจ้าหนีสุดอันยิ่งดำเนียดาพิจารณาจริงสิ่งเสียในบันทีว่าเราดูมาแล้วก็ย้อนมาสามุโรมาแล้วก็จอลนีดอตบ่าวพิยากาตติปัตย์จินเซนนิลันพิ้งกูรันกูจะอาทุจิบามากูรันด้วยมีที่สีดอปรมาธาตบ่าวตาเลยพิเลดี